ຕົ້ນສັກເນາະ ຖືວ່າໄມ້ທີ່ເປັນມົງຄົນນະ ຢູ່ໃນປະເທດໄທນະ ໄມ້ສັກນີ້ ແລະ ຢາກຮູ້ກໍສະແກນເລີຍ ສະແກນເຂົ້າໄປເລີຍ ກໍຈະມີຂໍ້ມູນລະອຽດ ທຸກໆຕົ້ນເນາະ ຈະມີ ຄືຢູ່ໃນປະເທດໄທນະ ເພິ່ນເຮັດຫຍັງ ເພິ່ນເຮັດລະອຽດ. ຢູ່ບ້ານເຮົາບໍ່ໄດ້ຕິດໄວ້ແນວນີ້ເດ້. ຊິໄປມີ ບໍ່ມີຊ້ຳຕົ້ນສັກໃນບ້ານເຮົານະ ຄືບໍ່ມີຊ້ຳ ແລ້ວກໍໄມ່ມີຄວາມລະອຽດແບບນີ້ນະ ຄືຢູ່ບ້ານຄືມີແຕ່ຢູ່ໃນປ່າໃນດົງເນາະ ເຮົາໄມ່ຮູ້ຫຼອກວ່າຕົ້ນອະໄລເປັນຕົ້ນອະໄລເນາະ ກໍມີແຕ່ຈຳ. ເອົາໄໝ ໄໝ ສະຫວັດດີຄັບ FC ບ່າວສົມໝາຍເບິດສູ່ຜູ້ສູ່ຄົນເນາະ ເຊິ່ງວ່າມື້ນີ້ນະ ບ່າວສົມໝາຍເພິ່ນສົງໄສນະ ບ່າວຈອກກໍເລີຍຈະມາໃຫ້ເບິ່ງວ່າຕົ້ນໄມ້ເນາະ ທີ່ຢູ່ໃນປະເທດໄທນີ້ ມັນອະລັງການສ່ຳໃດ ມີຮອດສະແກນຈ່າຍນະ ບ່າວສົມໝາຍ. ສະແກນຈ່າຍຕົ້ນໄມ້ນີ້ນະ. ນີ້ນະ ບ່າວຍອດ ບໍ່ແມ່ນສະແກນຈ່າຍນະ ບ່າວຍອດວ່າຜິດ ຄືສະແກນນີ້ນະ ແບບວ່າຕົ້ນໄມ້ນີ້ ເຫັນບໍ່ ຄືຢູ່ໃນຕົ້ນໄມ້ປະເທດໄທນີ້ ເພິ່ນຈະເຮັດລະອຽດເລີຍນີ້ ສະແກນ ເຫັນບໍ່ ມີ QR code ມີ QR code ເພື່ອຢາກໃຫ້ຮູ້ວ່າຕົ້ນນີ້ຄືຕົ້ນອະໄລ ທັງທີ່ຂຽນໄວ້ເລີຍນະ ແຕ່ຖ້າບາງເທື່ອແບບວ່າຝຣັ່ງມາ ຕ່າງຊາດມາ ເພິ່ນອ່ານພາສາໄທບໍ່ໄດ້ ກະມີພາສາອັງກິດອີກເດ້ ແລ້ວກະມີໄອ້ນີ້ນະ ມີ www ອັນນີ້ ແລ້ວກະມີໄອ້ QR code ນີ້ ປຶບ ໄປຈະຮູ້ລາຍລະອຽດເລີຍທຸກຕົ້ນນະ ທຸກຕົ້ນຕ້ອງມີເນາະ ມີທີ່ມາທີ່ໄປນະ ທຸກຕົ້ນນະ ແມ່ນໆໆ ທຸກຕົ້ນຈະມີປ້າຍເລີຍ ເຫັນບໍ່ ຕົວນັ້ນກໍມີປ້າຍ ແລ້ວກໍຄວາມອຸດົມສົມບູນນະ ຂອງປະເທດໄທນະ ບ່າວຍອດເຊື່ອໄດ້ເລີຍວ່າສຸດຍອດເນາະ ບ່າວຍອດເຫັນກະລອກນະພີ່ນ້ອງເນາະ ບ່າວຍອດເຫັນກະລອກ ບ່າວຍອດຊິໃຫ້ກິນ ບໍ່ຮູ້ ສູດເກືອເພິ່ນເປັນໃດນີ້ ໃຫ້ຫັນ ແມ່ນບໍ່? ນີ້ມັນເລີຍ ນີ້ພີ່ນ້ອງ ໄປແລ້ວ ຄວາມອຸດົມສົມບູນເນາະ ເພິ່ນຕ້ານອັນນີ້ ເພິ່ນຢ້ານ ເພິ່ນຢ້ານ ບໍ່ຈະຊິໄປຕາມນີ້ນະ ເພາະວ່າມັນບໍ່ໄດ້ມີໃຜມາໃຫ້ອາຫານເພິ່ນຕົງນີ້ເນາະ. ດຽວເພິ່ນລົງມາ ດຽວເພິ່ນລົງມາ ພີ່ນ້ອງ ແມ່ນ ຄືນັ້ນແຫຼະພີ່ນ້ອງ ຄືເວົ້າແຫຼະເນາະ ມັນມີທຸກຈຸດ ມີທຸກຕົ້ນ ຕົ້ນສັກເນາະ ຖືວ່າໄມ້ທີ່ເປັນມົງຄົນນະ ຢູ່ໃນປະເທດໄທນະ ໄມ້ສັກນີ້ ແລະ ຢາກຮູ້ກໍສະແກນເລີຍ ສະແກນເຂົ້າໄປເລີຍ ກໍຈະມີຂໍ້ມູນລະອຽດ ທຸກໆຕົ້ນເນາະ ຈະມີ ຄືຢູ່ໃນປະເທດໄທນະ ເພິ່ນເຮັດຫຍັງ ເພິ່ນເຮັດລະອຽດ. ຢູ່ບ້ານເຮົາບໍ່ໄດ້ຕິດໄວ້ແນວນີ້ເດ້. ຊິໄປມີ ບໍ່ມີຊ້ຳຕົ້ນສັກໃນບ້ານເຮົານະ ຄືບໍ່ມີຊ້ຳ ແລ້ວກໍໄມ່ມີຄວາມລະອຽດແບບນີ້ນະ ຄືຢູ່ບ້ານຄືມີແຕ່ຢູ່ໃນປ່າໃນດົງເນາະ ເຮົາໄມ່ຮູ້ຫຼອກວ່າຕົ້ນອະໄລເປັນຕົ້ນອະໄລເນາະ ກໍມີແຕ່ຈຳເອົາ ແຕ່ວ່າປະເທດໄທນີ້ບໍ່ຮູ້ ກໍຂຽນໄດ້ເດ້ນີ້ ແມ່ນ ສັກ ຕົ້ນສັກ ຄືຕົ້ນໄມ້ສັກ ເພາະວ່າເມື່ອສະໄໝກ່ອນນີ້ເພິ່ນເອົາໄປທຳບ້ານເດ້. ໂອ້ ຕົ້ນນີ້ເພິ່ນເອົາໄປທຳບ້ານ ແລ້ວກໍເປັນລາຄາທີ່ແບບວ່າ ລາຄາສູງນະ ຖ້າເປັນໄມ້ສັກນີ້ ຄືຢູ່ປະເທດໄທ ລາຄາສູງແລ້ວເປັນໄມ້ສັກ. ຄືບ້ານເຮົາກໍຈະເປັນໄມ້ດູ່ ໄມ້ພະຍຸງເນາະ ແຕ່ວ່າຄືປະເທດໄທເພິ່ນກໍຈະເນັ້ນໄມ້ສັກ ໄປເຮັດ. ຊຸມື້ນີ້ບໍ່ມີເດ້ ໄມ້ຫວ້າ ໄມ້ຫວ້າ ໄມ້ຫຍັງນີ້ກໍຍັງເປັນແປ້ນເປັນຫຍັງໄດ້ເລີຍເດ້. ໝາກຫວ້ານີ້ ໝາກຫວ້ານີ້ກໍກິນໄດ້ນະ ຖ້າຫາແບບວ່າອັນນັ້ນນະ ແຕ່ວ່າໝົດແລ້ວ. ຕົ້ນຫວ້າຄືຕົ້ນຫວ້າບ້ານເຮົານະ ຕອນຍັງນ້ອຍນີ້ເຮົາໄປນານີ້ກໍຈະເກັບກິນຕົ້ນໝາກຫວ້າ. ນີ້ໆ ເພິ່ນລົງມາແລ້ວ ເພິ່ນມາແລ້ວ ເພິ່ນມາ ເພິ່ນຍັງບໍ່ລືມຊື່ໆເດ້ນະ ເນາະ ແມ່ນ ອັນນະ ເພິ່ນຢ້ານເນາະ. ປົກກະຕິຄືຈະບໍ່ແມ່ນຈຸດນີ້ທີ່ເຂົາໃຫ້ອາຫານເນາະ ແມ່ນ ຄືບໍ່ແມ່ນຈຸດນີ້. ແລະນີ້ເຮົາຈະໄປວາງໃສນີ້ ອັນນີ້ນະ ເນາະ ດຽວເຮົາວາງໄວ້ນີ້ພີ່ນ້ອງ ໃຫ້ເພິ່ນມາກິນເນາະ ເພິ່ນມີຫຼາຍຕົວຢູ່ເນາະ. ກໍຢາກຈະວາງໄວ້ຕາມນີ້ນະພີ່ນ້ອງ. ໄປ ເຮົາໄປຈຸດອື່ນ ຄືທຸກຈຸດນະ. ແລ້ວມາເບິ່ງນີ້ວ່າສົມໄປ ເຮົາເບິ່ງຢູ່ໃນສະພານນີ້ນະ ເຫັນບໍ່? ໃບສັກ ຕົ້ນສັກ ເພິ່ນສ້າງນີ້ຄັບ ປົກກະຕິກໍເຮົາກໍສ້າງບົນໂນ້ນນີ້ກໍໄດ້ນະ. ເພື່ອມັນງາມເດ້ຊະ ເຫັນບໍ່? ເຫັນມັນງາມບໍ່? ແນມຂຶ້ນໄປນີ້ ມັນງາມ ມັນງາມ. ແຕ່ເຮັດໄປປົກກະຕິນະ ເຮັດໄດ້ຢູ່ແລ້ວ ແລ້ວກໍລົດຕົ້ນທຶນກວ່າ ແຕ່ເພິ່ນຈະບໍ່ເຮັດ ເພິ່ນຈະເຮັດໃຫ້ມັນງາມເນາະ ບໍ່ສະໝາຍ. ລ້ຽງໄປເລີຍກໍໄດ້. ຄືຂ້າມບ້ານເຈົ້ານີ້ ຂ້າມຂົວ ຖະໜົນ ຂ້າມທາງບ້ານເຈົ້ານີ້ມີບໍ່ແມ່ນ ຂ້າມນ້ຳນະ? ມີແຕ່ໄມ້ເນາະ ໄມ້ ແຕ່ນີ້ເບິ່ງເດີ ເພິ່ນສ້າງເດີ ເບິ່ງເດີ ເບິ່ງເດີ ເທແລ້ວກໍຍັງມາປູ ຍັງມາເຮັດລາຍອີກເດ້ນີ້. ຄວາມຢາກໃຫ້ງາມນະ ປະເທດໄທນະ ມີເງິນຍັງຈະສ້າງບໍ່ໄດ້ນະ ວ່າສະໝາຍ ສະຫຼາດພ້ອມເດ້. ໄປສ້າງແນວນີ້ຫັ້ນ ບໍ່ຈັກລົດ 10 ລໍ້ 10 ຫຍັງແລ້ວມາໄຕ່. ໂອ້ ອັນນີ້ຄືເຮັດໃຫ້ຄົນຍ່າງຊື່ນະ ອັນນີ້ເຮັດ ອັນນີ້ເຂົາທຳໃຫ້ຄົນເດີນນະ ໄມ່ໃຊ່ລົດວິ່ງນະ. ລົດມັນວິ່ງໂດນຈັບນະ. ປະເທດໄທນະ ບ່າວສະໝາຍເພິ່ນເຮັດ ບໍ່ແມ່ນຊິ ແມ່ນໆໆ ເຂົາສ້າງຈິງໆນະ ບ່າວສະໝາຍນະ. ອັນນີ້ບ່າວສະໝາຍຮູ້ວ່າເປັນຫຍັງ ບ່າວສະໝາຍນະ? ມັນລົ້ມນ້ຳ. ນີ້ຄືໄອ້ນັ້ນນະນີ້ ອັນນັ້ນ ທຳໃຫ້ນ້ຳບໍ່ຂຸ້ນ ເຫັນບໍ່? ນ້ຳບໍ່ໄດ້ມີຂຸ້ນ ເວລາເພິ່ນກໍຈະເປີດນີ້ ເຫັນບໍ່? ສະວິດນີ້ ມີສະວິດເປີດຕົງນີ້ນັ້ນນີ້ ສະວິດພ້ອມ. ແມ່ນ ເດ ເບິ່ງບໍ່ ສາຍໄຟລົງໄປ ເຫັນບໍ່? ອັນຕະລາຍໄຟຟ້າແຮງສູງ ຢ່າໄປຈັບເລີຍ ເຫັນບໍ່? ທຸກຕົ້ນ ອັນນີ້ບ້ານເຮົາຕົ້ນ ຮ້ອງຕົ້ນຫຍັງບ້ານເຮົານີ້? ຕົ້ນອະລາງເດ້ຊານ. ຂ້ອຍມີຢູ່ແຕ່ວ່າ ຕົ້ນນີ້ ຕົ້ນບ້ານບ່າວຢັນຮ້ອງຕົ້ນຫຍັງ? ອໍ ຕົ້ນສະຄາມບ້ານບ່າວຢັນຮ້ອງເນາະ ແຕ່ວ່າປະເທດໄທ ອິນຊີບໍ່ ແມ່ນອ່ານວ່າແນວໃດວ່າ ນອນົກ ສອງຕົວ ໄມ່ຮູ້ອ່ານຍັງໄງ. ເຫັນບໍ່ ບ້ານເພິ່ນ ບ່າວສະໝາຍ ງາມຄັກອີ່ຫຼີ ບ້ານເພິ່ນເຮັດ. ນີ້ກໍຄືບັນຍາກາດເນາະ. ເຂົາທຳໃຫ້ເຫັນວ່າ ຢູ່ປະເທດໄທ ມີແຕ່ຄວາມສວຍງາມເນາະ ມີແຕ່ຄວາມອຸດົມສົມບູນ ນີ້ຄືປະເທດໄທ. ແມ່ນ ບໍ່ໄດ້ແລ້ວ ເພິ່ນມີເຈົ້າໜ້າທີ່ດູແລເດ້. ຫຍ້ານີ້ນະ ຊິໄດ້ຫຍ້ານີ້ແຫຼະ. ເພິ່ນບໍ່ໃຫ້ເຂົ້າຫວາ? ມັນຫ້າມບໍ່ໄດ້ດອກບ້ານເຮົາ. ມັນບໍ່ມີນີ້ແຫຼະ ບ້ານເຮົານະ. ມັນບໍ່ມີແບບນີ້ຫວາ? ແມ່ນ ບໍ່ມີແບບນີ້. ຍ່າງຄົນແລ່ນເດ້ນີ້ ອອກກຳລັງກາຍເດ້ເນາະ. ເບິ່ງນີ້ ບ່າວສະໝາຍ ເພິ່ນປູ ເຫັນບໍ່ ບ່າວສະໝາຍ ເພິ່ນປູນັ້ນແຫຼະເດ້ ຄອນກຣີດພ້ອມ. ຄອນກຣີດພ້ອມ. ແລ້ວຍັງມາເທໃຫ້ ຮູ້ບໍ່ ເທເພື່ອຫຍັງ? ໃຫ້ມັນນຸ້ມ ໃຫ້ຖະໜົນນຸ້ມ ໃຫ້ຄົນແລ່ນເດ້. ບໍ່? ມີຄວາມນຸ້ມ. ຄືສອງຊັ້ນເດ້. ສອງຊັ້ນເດ້ ສອງຊັ້ນ. ແມ່ນ. ປະເທດໄທນະ ເພິ່ນຈະສ້າງ ເນັ້ນສ້າງ ເນັ້ນພັດທະນາຈິງໆ ປະເທດໄທ. ຈະບໍ່ແມ່ນວ່າເຮັດໂລໂລເລເລໄດ໋ ເຮັດຫຍັງກໍໄດ້ມາດຕະຖານໂລດ. ທຳອະໄລກໍຂອງແທ້ໂລດ ປະເທດໄທ. ບໍ່ແມ່ນຊິ. ແມ່ນ ບໍ່ໄດ້ເນັ້ນຂີ້ຄຸຍນະ. ປະເທດໄທເຂົາໄມ່ໄດ້ເນັ້ນຂີ້ຄຸຍ ເຂົາເນັ້ນພັດທະນາ. ມີບ່ອນນັ່ງພັກຜ່ອນ ເມື່ອຍຍ່າງກໍນັ່ງໄດ້. ແມ່ນ ນີ້ໆໆ ເວລາແລ່ນ ອອກແລ່ນກຳລັງກາຍ ເມື່ອຍເຮົາກໍມານັ່ງແລ້ວນີ້. ແມ່ນ ນີ້ຕົວອະໄລອະ? ແລ່ນນະ. ບ້ານເຈົ້າກິນບໍ່? ຄັນເປັນແລ່ນນີ້ກໍກິນແຫຼະ ກັນຢູ່ບ້ານ. ກິນແຫຼະເນາະ. ບໍ່ໄດ້ ທດໄທນີ້ກໍສັດສະຫງວນເດ້ ກິນບໍ່ໄດ້ແລ້ວຢູ່ໄທເນາະ ກິນບໍ່ໄດ້ແລ້ວ ເປັນສັດສະຫງວນເນາະ. ໂອ້ ບ່າວສົມໝາຍບອກວ່າ ຖ້າບ້ານບ່າວສົມໝາຍແບບນີ້ນະ ໄມ່ເຫຼືອນະ ມັນຢູ່ຕາມປ່າເດ້. ອໍ ຕາມບ້ານກໍກິນ ບ້ານເຮົາ ມັນຫິວເນາະ. ເອົາ ຄລິບນີ້ກໍຍາວແລ້ວເນາະ. ແມ່ນ ຄລິບນີ້ກໍຖືວ່າບ່າວສົມໝາຍກັບບ່າວຍອດເນາະ ກໍຊິຂໍລາພີ່ລານ້ອງໄປກ່ອນເນາະ ເພາະວ່າຕອນນີ້ຕາກແດດຮ້ອນແລ້ວ. ສະຫວັດດີຄັບ.